ଗୁଣ ତାଙ୍କର କାନାତେ ଗୋ ହରିହର। ତୋର ହାଡ଼ ବୋଲଛେ ରେ ଗାଡ଼ ସରେ ତ। ଏ ମା, ହେଟା ମୁଇଁ ଥରେ ଥରେ ରିସମି ହେସି। କାଣା କେ? କାଁଟା କେ ରିସମି ହେବି, ହେନ୍ତା ରିସମି ହେସି ନା। ଆମର ଯେନ୍ କି ଭାତ ଖୁଆନି ହଉଛେ ଯେନ୍ ବାବୁ। ଚୂଡ଼ାକରଣ। ହଁ, କାଁ କରନ୍? ଚୂଡ଼ାକରଣ। ହେ ଏକା କଥା ନା ପୁତା। ହଁ। କଳାର ସମ୍ମାନ ରକ୍ଷା 50 ଟଙ୍କା ଦେଇଛନ୍, ତାଙ୍କ ଅଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରିବୋଲ। ହରିବୋଲ। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ବୋଲ ଆନନ୍ଦ ସାଗର ଏକବାର ହରିବୋଲ। ହରିବୋଲ। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ, ବୋଲ ଆନନ୍ଦ ସାଗର ଏକବାର ହରି ହରିବୋଲ। ବୋଲ ଜି। ମାମୁଁ। ଓ! ଶୁନ ରେ ହୋ ୟାର। କେ? ତମେ ଗୋ। ହେଁ? ଶୁଣୁଛ କେ? ଶୁଣୁଛେ ପୁତା। ମାମୁଁ ଗୋ। ଓ। ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ନାୟକ। ଜିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ। ହଁ ଗୋ। ନୂଆପଡ଼ା ଜିଲ୍ଲା, ହଁ। ଥାନା ଖଡ଼ିଆର। ଖଡ଼ିଆର। ଖଡ଼ିଆରରୁ 3 କିଲୋମିଟର ମୋର୍ ଗୁରୁଙ୍କର ଘର ଗୋ ମାମୁଁ। ଓ, ଡାଇରେକ୍ଟ 3 କିଲୋମିଟର। ହଁ, ମାତ୍ର 3 କିଲୋମିଟର ଗୋ। ଏ ମା, ତମର ଗୁରୁଟା ସିନା କୁହିଲ। ହଁ, ହଁ। ଇହାଦେ ତମର ନାଁ ଘାଁ ଘାଏ ଯୋ। ମାମୁଁଟା ବି ଶୁନବ। ତମରଟା ତ ଜରୁରୀ ରେ ବେଡ଼ି। କହ ବେଲେ ଗୁରୁର ପଛେ ପଛେ ତମରଟା ବି କହ ବୋଲୁଛି। ମାମୁଁ ଗା। ହି ପହେଲା ଦେଖାନେ ତତେ ମାମୁଁ ଗା। କେନ୍ତା ଲଭ୍ ହେଇଗଲା କି? ନାଇଁ ଗୋ। ହରେ କହୁଛେ ନାଁଟା ମୋର। ହି ପହେଲା ଦେଖାନେ ତତେ ମାମୁଁ ଗୋ, କହୁଛେ ନାଁଟା ମୋର। ମନ କଲେ ଲେଖିଦେବ ତତେ ଗୋ, ମତେ ଗୋ ଚିଠି ପତର। ଫକୀର ଯେ ଗୁରୁ ମୋର ଜିନ୍ଦାଗୁଡ଼ା ନେ ଘର। ନୂଆପଡ଼ା ଜିଲ୍ଲା ତାର ଥାନା ଅଟେ ଖଡ଼ିଆର। କେନ୍ତା ବୁଝି ନାଇଁ ପାରୁଛୁ, କେନ୍ତା ବୁଝି ନାଇଁ ପାରୁଛୁ, ମାମୁଁ ଗୋ ମୋର। ହି କହିଦେନି ନାଁ ତାର ଶୁଣୁଥିବ ମାମୁଁ ଗୋ, ଗୁରୁ ପାଦେ ମୋର କୋଟି ଜୁହାର। କହିଦେନି ନାଁ ତାର ଶୁଣୁଥିବ ମାମୁଁ ଗୋ, ଗୁରୁ ପାଦେ ମୋର କୋଟି ଜୁହାର। ଏ ହେ, ଶିବ ପୂଜା ପାଗଲା ଲୋକ। ଏ କେହି କରି ମନ୍ତି ପିକଲୁ। ଏ ହେ, ଭାଙ୍ଗି ଚିଙ୍ଗିରି ବାଜିଲି ଚପ୍ ଚପା। ହଏ, ହଏ, ହଏ। ଏ ହେ, ଭାଙ୍ଗି ଚିଙ୍ଗିରି ବାଜିଲି ଚପ୍ ଚପା। ହଁ ତ। ଏ ମନେ କରି ବାନ୍ଧିଥିବୁ ମଣି। ଏ ମନେ କରି ବାନ୍ଧିଥିବୁ ମଣି। ହଁ, ହଁ। ହଏ ଗୋ ମାମୁଁ, ତମର ହାତ ତ ଖେଲବାର ନାଇଁ ନା ଗୋ। ଏ ମତେ ବି ମାଷ୍ଟର ଏନ୍ତି ଲୋକେ ଗୋ। ବୋଲେ ଜେନା ସର୍ ଗଲେ ହେନା କହିଦେସି। ମାମୁଁ ଗୋ, ହେ ପିଲା, ହି କହିଦେନି ନାଁ ମୋର ଶୁଣୁଥିବ ମାମୁଁ ଗୋ, ଗୁରୁ ପାଦେ ମୋର କୋଟି ଜୁହାର। କହିଦେନି ନାଁ ମୋର ଶୁଣୁଥିବ ମାଷ୍ଟର, ଗୁରୁ ପାଦେ ମୋର କୋଟି ଜୁହାର। ବେଟି, ହେଟା ଛୁଆ ବେଲେ ଗେଣୁଆ ହେସି। ହେନ୍ତା ନି ସେ ମାମୁଁ। ହଁ। ଏ ବୁଆ, ଇ କାଁ ହେଲା, ଡିଷ୍ଟର୍ବ କରୁଛେ କି? ମା, ଇଟା ଆସଲା ବେଲେ ଧକ୍ ଧକେଇ ଦଉଛେ ଗୋ। ଏ ମାଇ, ବଡ଼ ଅଛେ, ନି ଧକ୍ ଧକ୍ କରବା। ନାଇଁ ମାମୁଁ, ତମର ସାନଟାକେ ଧର, ବତରେ ବତରେ ଯିମା ଗୋ। ଖସରେ ଖସରେ ଯିବୁ। ବତରେ ବତରେ ଗୋ। ଖସରେ ଖସରେ ଚାଲ ପୁତା। ଏ ଧରିଆ। ହଁ ଗୋ। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ବଢ଼ିଆ। ଆମର ଯେନ୍କି ବରିହା ଏବଂ ଭଏ ଦୁଇ ଜଣକେ 80 ଟଙ୍କା ଦେଇଛନ୍ତି, ହରିବୋଲ। ତାଙ୍କ ଦୁଃଖଟା ସୁଖ ପ୍ରାପ୍ତ ହଉ, ହରିବୋଲ। ତାଙ୍କୁ ସେ ମା ଜଗତ ଜନନୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ, ହରିବୋଲ। ହରିବୋଲ। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। କ୍ୟା ବଲସ? ମୋର ନାମଟି ମଲି, ମଲି ବୁଟା ତଲେ ଜନମ ହେଲୁ। ହଁ, ହଁ। ଓଏ ଗୋ, ଇ ଆମର୍ ଗାଁକେ ଭକୁଆ ବନେଇଛ କି ଡଣ୍ କରିଯାଇଛ? ଆମର୍ ମହରାପରା କି ମହରାଜର ହେନ୍ତି ମହରା ଗାଁ। ହଁ, ମହରାପରା। ହଁ, ମହରାପଦର। ତ ଆମର୍ ଗାଁକେ ଭକୁଆ ବନେଇଛ କି ଡଣ୍ କରିଯାଇଛ? ଡଣ୍ ତ କରି ଆସିଛନ୍, କାଣା ଭକୁଆ ବନାମ? ନାଇଁ, ନାଇଁ, ଯେନ୍ ତମେ କହୁଛ ଯେ ମୋର ନାମଟି ମଲି ରେ, ନାମଟି ମଲି, ମଲି ବୁଟା ତଲେ ମୁଇଁ କାହାର ବୁଆର ଦିନେ ହେ ମଲି ବୁଟା ଯଦି ଛୁଆ ପକାବା ବୋଲେ ଲୋକ୍ ଲକ୍ଷ ଲକ୍ଷ ଖର୍ଚ୍ଚା କରବେ ଆର୍ ବିହା ବରପନ ହେବେ। ପାଞ୍ଚଟା ମଲି ବୁଟା ରୋପିଦେଲେ କେନ୍ ମଲି ବୁଟା ନେ ବାବୁ ଘିଚବୁ, କେନ୍ ମଲି ବୁଟା ନେ ନୁନି ଘିଚବୁ। ହେ ମଲି ବୁଟା ତକେ ଛୁଆ ପିଲା ଜନ୍ମ କରବା। କେନ୍ତା ସେ? ହେନ୍ତା ନାଇଁ ସେ ମାମୁଁ। ଓଏ। ମୋର ନାମଟି ମଲି ଗୋ ମାମୁଁ, ନାମଟି ମଲି। ଓଏ। ମଲି ବୁଟା ତଲେ ଗୋ ପିଲା ଜନମ ହେନି ବୋଲୁଛେଁ ଯେ, ମତେ କେ ହେ ମଲି ବୁଟା ଜନମ କରିଛେ? କିଏ ସେ ଜନମ କଲା? ମଲି ବୁଟା ପାଖେ ମୋର ମା ମତେ ଜନମ କଲେ ଗୋ। ओ, मेरे को क्या मैरिज ପୁତା? ହେନ୍ତା କେ। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ତମକେ କୁକୁର ଯେ ଶୁଙ୍ଘବାର ନି କି ମାକର ଯେ ଡୁଙ୍ଗବାର ନି। ହଏ ଗୋ, ମତେ କାଣା କେ ମାକର ଡୁଙ୍ଗବା? ହଏ ଗୋ, ମୋର ନାମଟି କିଆ, ପିଲା ବେଲୁ ଜୁଆନ ହେନି ନି ହେବାର ବିହା ବୋଲଛୁ ଯେ, ଇ ବିହା ହେବା ବୟସେ ବିହା ନି ହେବୁ ଯେ, ହଁ, ହଁ। ହେ 80 ବରଷ ହେଲେ ବିହା ହେବୁ ବୋଇଲେ କେଁ ମଜା କେ? ମା, ହେନ୍ତି ନାଇଁ ସେ ମାମୁଁ, ବିହା ହେତି ନା ଗୋ ପିଲା, ହେଲେ କାଏଁ କରବ? କାଁ କରବ? ମୁଇଁ ଯେତେବେଲେ ଜନମ ହେନି ମାମୁଁ କ, ମୁଇଁ ଉଆଁସ ଦିନ ଜନମ ହେନି, ମୁଇଁ ହଉଛେ ଉଆଁସେନ୍ଟା। ତୁଇ ଅସରେନ୍ଟା? ଉଆଁସେନ୍ଟାରେ ଗାଲସା। ହେଥିର୍ ଲାଗି ମାମୁଁ, ହଁ। ମତେ ଯେନ୍ ପିଲା ବି ବାହା ହେମୁ ବୋଲି ଦେଖି ଆସନ୍ ଗୋ। ହଏ, ହଏ। ଇମେ ହେଜିକେ ନେଲେ କାଏଁ କରମୁ ମା, ଇ ତ ଉଆଁସେନ୍ଟା ହେ। ଆମର୍ ତ ଖୁଟି ବୁଡ଼େଇ ଦେବା ବଲସନ୍ ଗୋ ପିଲା, ଆର୍ ମତେ ଦେଖିକରି ଗୋଡ଼ ଉଠେ ଉଠେ ଭାଗି ଯାସନ୍ ଗୋ। ଯେନ୍ ପିଲା ବି ଦେଖି ଆସି ତୋକେ ଏନ୍ତି ଗୋଡ଼ ଉଠେ କରି ଭାଗସି। ହଁ, ହଁ। ଠିକ୍ କରସି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ମାମୁଁ ଗୋ। ଏ ମା, ପଇସା ମାଗବା ବେଲେ ତୁମ କରିଦେବ। ଏ, ଆଗାଡ଼େ ନି ମାର, ଯେନ୍ଟା ମାରବ। ଏ ବୁଆ। ଏ ବୁଆ ଗୋ। କାଣା ଦୁଖୁଛେ? ହେ ମନକର ଲେଟ୍ ହଉଛେ କେନ୍ତା ଗୋ? ଇମାନେ ଟିକେ ଦେଖା ନାଇଁ ପାବାର୍। ମାମୁଁ ଗୋ, ମୋର ନାମ ମନ୍ଦାର ଗୋ, ମାମୁଁ ନାମ ମନ୍ଦାର। ଅନ୍ଧାର ଘରେ ବସିଥିଲେ ମୁଇଁ ଜାଲେ ଜାଗର। ମୋର ନାମ କୁଟିଲା ଗୋ, ମାମୁଁ ନାମ କୁଟିଲା। ପିତାମହ ସୁଷେଣ ବୀର, ମାତା ଜଟିଲା। जीता था जिसके लिए, जिसके लिए मरता था। ଆମର ଯେମିତି ବିପିନ ବରିଆ, ସେ ଦାଦା ମଧ୍ୟ କିଛି ଟଙ୍କା ଦେଇଛନ୍ତି, ହରିବୋଲ। ତାର ସଙ୍ଗେ ସଙ୍ଗେ ଅନେକ ଦାଦା ମାନେ କିଛି ଟଙ୍କା ଦେଇଛନ୍ତି, ହରିବୋଲ। ତାଙ୍କ ଦୁଃଖରେ ସୁଖ ପରାବତ, ହରିବୋଲ। ହରିବୋଲ। ମୋର ନାମ କୁଟିଲା ଗୋ, ମାମୁଁ ନାମ କୁଟିଲା। ପିତାମହ ସୁଷେଣ ବୀର, ମାତା ଜଟିଲା। ପିତାମହ ସୁଷେଣ ବୀର, ମାତା ଜଟିଲା। राजा को एक रानी है। ହାଏ ହାଏ। अपने भी सच कहानी है। और क्या जिंदगानी है। ହଁ ତ। और ମାମୁଁ ଗୋ, ଆମର ଦାଦାମାନେ ଅନେକ ଟଙ୍କା ଦେଇଛନ୍ ଗୋ ମାମୁଁ, ଆର୍ ଗୋଟେ ସମ୍ବଲପୁରୀ ଗୋଟେ ଗାଇବା ଲାଗି କହିଛନ୍। ସମ୍ବଲପୁରୀ। ତାହେଲେ ତମର ବଟାକେ କାଏଁ ଧର ଗୋ ପିଲା। ସମ୍ବଲପୁରୀଟେ ଗାଏବ? ହଁ, ହଁ। ମାମୁଁ ଗୋ, ହି ସିଟି ମାଇଲେ ମୁଇଁ ହସି ଚାଲି। ସତେ କହ। କେନା ଗୋଟେ କହିଥିଲା, ନାତି କହ। ଯେ ଯେତେବେଲେ ସିଟି ମାରିଦେଲେ ଆସୁନା କେ? ହଁ ଗୋ। ଅନଲିମିଟେଡ। ହଁ, ହଁ। ହି ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି। ନିଷ୍କୁଲ ସତ ଚାହାନେ ମାଲି। ଆରେ ସିଟି ମାଇଲେ ମୁଇଁ ଆସି ଚାଲି। ହି ସିଟି ମାଇଲେ ମୁଇଁ ଆସି ଚାଲି। ଲୁସ୍କୁଲୁ ସତ ଚାହାନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହାରି ତୁଇ ମୋର ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହାରି ତୁଇ ମୋର ଘରିଆ। ସବେ ଜାନିଛନ୍ ତୋରେ ବୋଲି, ସବେ ଚିହ୍ନିଛନ୍ ତୋରେ ବୋଲି, ଲୁସ୍କୁଲୁ ସତ ଚାହାନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁଲୁ ସତ ଚାହାନେ ବାଲି, ଲୁସ୍କୁଲୁ ସତ ଚାହାନେ ବାଲି। ଏ, ଆସିଗଲା କୁଡ଼କୁତାଲା। ହାୟ, ହାୟ, ହାୟ। ଏ, ଆସିଗଲା କୁଡ଼କୁତାଲା। ହଁ ତ। ଏ, ଚିପି କରି କରବ ବୁଲା। ହଁ, ହଁ। ଏ, ବାହାରି ଯିବା ଲାଲୁ। ହାୟ, ହାୟ, ହାୟ। ଏ, ଲାଲଟାକେ ଛାଡ଼ି କରି ମଣି ନନି। ହଁ ଗୋ ମାମୁଁ। ଏ, ଭିତରର କୋଣଟାକେ। ହଏ ରେ ଗାଡ଼ଛୁଆ, ଇଟା ତୋର ବୁଆର ଦିନର କଥା କହୁଛୁ? ଏ, ମୋର୍ ବୁଆର ଦିନ, ମୋର୍ ବୁଆ ମା କେନେ ଟିକେ ମୋର୍ ଦିନର କଥା। ହଏ ଗୋ ମାମୁଁ, ତମେ ଦେଖୁଛ ଏଡ଼େ ବଡ଼ ସଭା ମଧ୍ୟେ ଆମର ଦଣ୍ଡ ନାଚ ହଉଛେ ଗୋ। ମାମୁଁ, ଆମର ଦଣ୍ଡ ନାଚକେ ଦେଖିକରି ସବେ ଲୋକ୍ ସବେ ଲୋକ୍। ସମସ୍ତେ ଗୋ ମାମୁଁ ଉପଭୋଗ କରୁଛନ୍। ହେଲେ ତମେ ଏଡ଼େ ବଡ଼ ସଭା ମଧ୍ୟେ ମା, ଭଉଣୀ, ଦାଦା, ଭାଇ ସମସ୍ତେ ବସଛନ୍ ଆର୍ କେନ୍ତା ଅସଭ୍ୟ କଥା ମାନେ କହୁଛ? ଏ, ଅସଭ୍ୟ କଥା ପିଲା କେତେବେଲେ କୁହେ ନାହିଁ। ହରେ ଗାଡ଼ଛୁଆ, ନାଇଁ କହେ ବୋଲୁଛ? ଆରେ ଆସିଗଲା ଖୁଡ଼କୁତାଲା, ଚିପି କରି କରବା ଖୁଲା, ବାହାରି ଯିବା ଲାଲୁ। ଲାଲୁ। ଆର୍ ହେ ଲାଲଟା ଛାଡ଼ି କରି ପରାଟା ଗିଲୁ ବୋଲୁଛ, ଏଇଟା ବନେ କଥା? ପୁରା ରାଇଟ କଥା। କେଁ କଥା? ହଏ ଗୋ, ହେଉଛେ ଦଣ୍ଡ। ଆୟୁଷ ପାଣ୍ଡେ, ଯେନ୍ କି ଆମର୍, ତାକର୍ ନାତି ଗୋ, ଯେନ୍ ନେଇ ଆଇଛୁ କେ ଦଣ୍ଡ କରି, ହଁ, ତାଙ୍କର୍ ଆରାଞ୍ଜ। ହଁ, ହଁ। ହଁ, ପକେଇ ଦେଇଛନ୍, ହରି ବୋଲ ପକେଇ ଦେ। ପକା ଦେ, ପକା ଦେ, ନିଜେ ପକା ଦେ, ତୁଇ ପକା। ଓ। ଆମର ଯେନକି ରିତିକ ହଂସ, ହଁ, ଏବଂ ବେବି ହଂସ, ହଁ, ସେ ବନ୍ଧୁ ମଧ୍ୟ 20 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖରେ ସୁଖ ପ୍ରାପ୍ତ, ହରିବୋଲ। ହରିବୋଲ। ତାଙ୍କ ଚଲାବାଟରେ ପୁଷ୍ପ ବୃଷ୍ଟି ହେଉ, ହରିବୋଲ। ହରିବୋଲ। ତାଙ୍କୁ ସେଇ ମା ଜଗତ ଜନନୀ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ହରିବୋଲ। ହରିବୋଲ। ମାମୁକ। ଏ ମା, କଥା ବୁଝି ନି ପାରଲ। ଆର୍ ପାରେ ହରିବୋଲ ପକେଇ ଦେ। ଆମର ଯେନକି ରିତିକ ହଂସ ଏବଂ ବେବି ହଂସ, ହଁ, ସେ ବନ୍ଧୁ ମଧ୍ୟ କିଛି ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ରିତିକ ଏବଂ ବେବି। ହଁ। ହେଲା। ହଁ। ହଁ, ଫେର୍ ଦେବେ ଗାଏ 50। ମଲିକେ, ହେଟା ମାମୁଁ ଗୋ। ହଁ ଯେ, ଛାଡ଼, ଇ ଖୁଡ଼କୁତାଲା କଥା ବି ଛାଡ଼, ହଁ, ବାକି କଥା ଦେଖ। ହେ ପିଲା, ହେ ଦିଲ୍ ଚିହ୍ନି ମ ଚିହ୍ନି, ଦିଲ୍ ଚିହ୍ନି, ହେତେ କିଏ ଭଲ ପାଏବା, ଏତେ ପ୍ୟାର କିଏ କରେବା, ଜୀବନ ମନୁଆଲ ହେଇଯିବା। ହାୟ ରବା, ହାୟ ରବା, ହାୟ ରବା। ତୋର୍ ବାଉରି ପାଗଲି, ତୋର୍ ଫୁଲେଇ, ତୋର୍ ଗେଲେଇ, ତୋର୍ ବଲି କିଏ କହେବା, ହେତେ ପ୍ୟାର କିଏ କରେବା, ଜୀବନ ମନୁଆଲ ହେଇଯିବା। ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। କ୍ୟା ବୋଲି ଗୀତ କହେସୁ ଗୋ? ସରାବନର ଝରିଆ, ତୁଇ ହେଲେ ମୋର୍ ନଲକୁଆ ହିଣ୍ଡେଲ, ମୁଇଁ ତୋର୍ ଗରିଆ। ସରାବନର ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ ବେଲେ, ତମେ ମୋର୍ ଘରର୍ ଲୋକ୍ ବୋଲିକରି ତମକେ ମେନ୍ କରୁଛେଁ। ଓ, ମୁଇଁ ହେଲେ ତୋର୍ ନଲକୁଆ ହିଣ୍ଡେଲ, ତୁଇ ମୋର୍ ଗରିଆ। ହେଟା କେନ୍ତା? ହି ସରାବନର ଝରିଆ, ସରାବନର ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସବେ ଚିହ୍ନିଛେ ତୋରେ ବୋଲି, ହେ ସିଟି ମାଇଲେ ମୁଇଁ ଆଇତି ଚାଲି, ଲୁଚକୁଲୁଚା ତୋର୍ ଚାହାନେ ବାଲି। ହେ ସିଟି ମାଇଲେ ମୁଇଁ ଆଇତି ଚାଲି, ସିଟି ମାଇଲେ ମୁଇଁ ଆଇତି ଚାଲି, ଲୁଚକୁଲୁଚା ତୋର୍ ଚାହାନେ ବାଲି। ଗୁମ୍ ଛନେ ଚୁମ୍ ବଲ। କାହାକେ? ତୋର ବଡୁକେ। ମୋର୍ ବଡୁକେ ଚୁମ୍ ଦି? ମୋର୍ ବଡୁକେ। ତୋର ବଡୁର ତ ଦାଁତ ଗାଲ ଭାଙ୍ଗି ଗଲା, ଡାଲ ଶାଗ ବାଗି ହେଇଗଲେ ନା ଗୋ। ଏ ମା, ଏବେ ଆର୍ ନୂଆ ଦାଁତ ଲଗେଇଛେ, କେ ସୁନ୍ଦର ଦିଶୁଛେ ଗୋ। ହେନ୍ତା କେ? ହଁ। ମାମୁଁ ଗୋ। ହଁ, ସମ୍ବଲପୁରୀ ଗେଲା ବୁତି ନେ। ଆଗୋ ପିଲା। ଓ। ମାମୁଁ। ଓ ମା। ଶୁଣୁଛ? ବିଲକୁଲ ଶୁଣୁଛେଁ, ବାକି କଥା ଛାଡ଼, ଆରୁ ବ୍ୟବସ୍ଥା କର। ହେନ୍ତା କେ ବ୍ୟବସ୍ଥା କରିଦେମି ଗୋ ତମକେ। ମାମୁଁ ଗୋ, ହି ଧୀର ଧୀର ବାଇରି ନନି ଆସେ ଦେଖ ମନକେ ଜାନି। ଓଇ! ଗୋପେ ଡାକସନ୍ ମତେ ହିରୋଇନି ଗୋ ମୁଇଁ ସୁରୁ ନନି। ଗୋପେ ଡାକସନ୍ ମତେ ହିରୋଇନି। ଗୋପେ ଡାକସନ୍ ମତେ ହିରୋଇନି। ଧୀର ଧୀର ବାଇରି ନନି ଆସେ ଦେଖ ମନକେ ଜାନି। ଧୀର ଧୀର ବାଇରି ନନି ଆସେ ଦେଖ ମନକେ ଜାନି। ଗୋପେ ଡାକସନ୍ ମତେ ହିରୋଇନି ଗୋ ମୁଇଁ ସୁରୁ ନନି। ଗୋପୀ ଡାକସନ୍ ମତେ ହିରୋଇନୀ ଗୋ, ଗୋପୀ ଡାକସନ୍ ମତେ ହିରୋଇନୀ, ଗୋପୀ ଡାକସନ୍ ମତେ ହିରୋଇନୀ ଗୋ, ଗୋପୀ ଡାକସନ୍ ମତେ ହିରୋଇନୀ। ହଁ, ହଁ। ହଏ ତ। ହଁ, ହଁ। କିଏ ଗୋ? ଆମର ସେ ଶୁକ୍ରୁର ବାପା। ତତେ ଲାଗେନି ଶୁକ୍ରୁର ବାପାକେ ଦେଖିଛୁ ଭେଲ? ତ। ଶୁକ୍ରୁର ବାପା ନାଇଁ ସେ ଗୋ। କିଏ ସେ? ଇଆଡ଼େ ଆସ, ଦେଖେଇ ଦଉଛେ। ଚାଲ। ରଖିଦିଅ। ଦେବ ମାତା କେନି ଗୋ? ହଏ, ହଏ। ଚାଲ ମା। ଛିଆ ଛୁ ନାଇଁ କରବ ବୁଢ଼ା, ଉଠି ଦେଖ। କେନ୍ତା ଅଛ ବାବୁର ବୁଆ? ହଁ। ଏଇଟା ତମ ଘର ହିରୋ? ଏଇଟା ଆମର ହିରୋ ଗୋ। ନାଇଁ, ଶୁଣ, ଠିଆ ଉଠେ ଦେଖ। ଆସ, ଅଛନ, ଠିଆ ଉଠିବ। ବୁଢ଼ା ଲାଜେ ଅଛନ୍ ଗୋ, ଲୋକକେ ଦେଖିଲେ। ହଁ, ବେଲେ ଲାଜେ ଅଛନ୍ ଗୋ। ହଁ। ଭଲ ଅଛେ, ଦୁଇ ଲୋକର ମୁହଁ ବି ଫେର ସମାନ ଅଛେ। କେନ୍ତା କରି ଗୋ, ହେମାନେ ତ ଟିକେ ଉମର ହେଲେ ନା। ମାମୁ ଗୋ। ହାଟା ଆମର ତମେ ମାନେ ଦେଢ଼ ଶ୍ୱଶୁର ଗୋ। ହିଦିନେ ମୋର୍ ପର୍ଦା ଶାଢ଼ୀ ଗୋ, ପିନ୍ଧିଛେ ଦେହି ସଜାଡ଼ି। ଦିନେ ମୋର୍ ପର୍ଦା ଶାଢ଼ୀ ଗୋ, ପିନ୍ଧିଛେ ଦେହି ସଜାଡ଼ି। କୁଚି ବାଲେ ମୋର୍ ଢଲିଆ ଖୁସା, କୁଚି ବାଲେ ମୋର୍ ଢଲିଆ ଖୁସା, କୁଚିଛେ ମଲି ଗଜରା। ଓ, ଲା, ଲା, ଲା। ଦାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ହେ ଦାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ନାରାୟଣ କରୁଛେ ଦଇନି ଗୋ ମୁଇଁ ସୁରୁନଲି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ହେ ମୁଇଁ ସୁରୁନନି, ମୁଇଁ ଲହରମଣି, ମୁଇଁ କଁସି ଜନି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ହଏ, ହଏ, ହଏ। ହଏ ଗୋ ମାମୁଁ। ହଁ ତ। କହବେ ପିତା, କହବେ। ଯା, ଯା। ଛି ରେ। ହଁ, ହଁ। ହଏ, ହଏ। ବିଗିଡ଼ି ଗଲା, ବିଗିଡ଼ି ଗଲା। ହଏ ତ। ହଁ, ହଁ। କାଣା କି? ଏ ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା ଉଷୁମଟା। ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା କଟା। ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା। ମା ଗୋ, ଡାନ୍ସ ତ ନାଇଁ ତ ସବୁବେଲେ ଖାଲି ଖେଳ ଖେଚଡ଼ ହଉଥିସି। ମାମୁଁ ଗୋ, ମତେ ହେନ୍ତା ନାଇଁ କରବ ପିଲା। ମୁଇଁ ବାଇଦିମି ଯେଟା ମୋର୍ ଅଣ୍ଟା ଟପ୍ ଟପ୍ ଛିଡ଼ି ଯାସି ଗୋ। ଗୁଲଗୁଲା ଖାଇବା ତେ ଛିଡ଼ବା କେ, ହେଟା ତ ବସି କରି ଖାଇବୁ। ହେନ୍ତା କି? ମାମୁଁ ଗୋ, ତମେ ଘାଏକେ ଉଷୁମଟା ତପଟା ଗରମଟା ଖୁଆବ ଯେ ଗୋ, ହେ ପେଟ୍ ନାଇଁ ଗଡ଼ବଡ଼ି ଯେ କେଁ? ଆମର୍ ତାଲ୍ ବାଲା ଗୋ ମାମୁଁ ହେନ୍ତି ବି ନଲା ପେଟଟା ହେ। ଯେ ତାଲ୍ ବାଲାକେ କେଁ ଅସରାବା? ଯଦି ପେଟ୍ କାନ୍ ଯଦି ଗଡ଼ମଡ଼ି ଯେ ବଏଲେ, ହଏ, ଖାଲି 20-20 ଟଙ୍କି ଦେ କେନ୍। 20-20 ଟଙ୍କି? ହଏ। ମାମୁଁ ଗୋ। ହଏ। ଗୋପେ ଡାକସନ୍ ମତେ ହିରୋଇନୀ ଗୋ ମୁଇଁ ସୁରୁନନି। ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ଏ ମୁଇଁ ସୁରୁନନି। ଗୋପେ ଡାକସନ୍ ମତେ ହିରୋଇନୀ। ଏ ମାଇ ମଜା ମଜି ସେଣ୍ଟରକେ ଆବୁ, ଗୁଲଗୁଲା ଖାଇବୁ। ସତେ ଗୋ? ଗୁଲଗୁଲା। ଦେଖେଇ ସାରିଲା ପରେ ଚାହା ପିଆମି, ହେଁ, ଫୁକି ଫୁକି କରି ପିଇବୁ। ହଁ। ଏ ଲେଟି ଯିବା ଯେ ସଙ୍ଗେ ମାମୁ ଗ ଦାଁତ ଖୁସଲି ଯିବା ନା। ଏ ମାମୁଟା ଖୁସଲସି କେଁ? ମାମୁ। ଓ। ହେ ପିଲା। ୟେସ୍, ବିରିଘାଟ ଗୋଡ଼ଧା ପଦର। ଛାଡ଼ି ଦିଅ ମାମୁ ବାକି କଥା। ହଁ। ମାଲପଡ଼ା ଗଲେ ଯୁଗି ରଥା। ରଥା। ମାମୁ ଗ, ତମେ ମୋର୍ ଭାବିକେ ଦେଖିଛ କେଁ? କେଁ ବୋଲସୁ? ମୋର୍ ଭାଉଜକେ ଦେଖିଛ କେଁ? ଏ ମାମୁ ଯେ ତୋର ହେ କିଚେନ୍‌କେ ନାଇଁ ଦେଖବାର, ତୋର ଭେଜାକେ ମୁଇଁ ଦେଖିଯିମି। ଭେଜା? ଓଏ। ଭେଜା ନାଇଁ କହବାର୍ ଗୋ। ମୋର୍ ଭାଉଜ ବେଲେ ମୋର୍ ଦାଦାର୍ କନିଆ, ମୋର୍ ବହୁକେ ଦେଖିଛ? ଏ ମା, ହେ ବାପ ଦେ ବେଲେ ମୁଇଁ ସୋର୍ ନାଇଁ ପେଁ ପୁତ। କାଏଁ ହେଲା ଯେ ଗୋ? ଯଦି ତମର ବହୁକେ ନୁରୁଛ, ଖୋଜୁଛ ବୋଇଲେ, ହଁ, ହଁ। ଏକ କାମ କର। କାଏଁ କାମ? ହେ ତମର ବହୁର ନାଁ ଗାଁ ଧରି କରି ଘାଏ ଡାକି ଦେଖ। ନାଁ ଧରିକେ ଡାକଲେ ଶୁନବେ ଗୋ? ହଏ। ଦେଖ ତ ମାମୁ, ଅନ୍ଧାର ରାତି ମୋର୍ ବହୁ ଆସଲା ଗୋ। ହଁ। ସକାଲେ ଆସବ ବୋଲିକରି କହଲେ। କହେଲେ। ଆରେ କିସାନ ହାରେ ସବୁ କହିଥିଲେ ଗୋ ମାମୁ, ଭୋଜି କରମୁ ବୋଲିକରି। ଅନ୍ଧାର ରାତି ଆସଲା ଭାଇ, ଖେୟାର କେନ୍ ଲଗେ ଠକି ଦେଇକରି ଭାଗି ଯାଇଛେ ଦେଖ ତ ଗୋ। ଇ ତମର ଭେଜା? ହଁ, ହଁ। କି ତମର ବହୁ? ମୋର୍ ବହୁ ଗୋ। ଏ, କହି ନି ପାରେ, ନାଁ ଧରି କରି ଡାକ। ତେନେ ତ ମୋର୍ ନନୀ ଡାକୁଛେ ବୋଲେ ଦହ ପଟି କରି ଯେନ୍ ଆଡ଼େ ଥିବା ବେଲେ ବି ପଲେଇ ଆଇବା। ହେନ୍ତା କି? ହଏ। ଶୁନବେ ଗୋ? ଶୁଣବେ, ଶୁଣବେ। ମାମୁ ଗୋ। ଓ। ହି ବହୁ ଆସ। ବହୁ ଆସ ରେ ଘର ଫେରି, ବହୁ ନ କର ଆରୁ ଦେରି। ବହୁ ନାଇଁ କର ଆରୁ ଦେରି। ବହୁ ଆସ, ବହୁ ଆସ ରେ ଘର ଫେରି, ବହୁ ନ କର ଆରୁ ଦେରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବହୁ ଯିବି ମୁଁ ମରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବହୁ ଯିବି ମୁଁ ମରି। ବହୁ ଆସ, ବହୁ ଆସ ଏ ଯାଏ କରି, ବହୁ ନ କର ଆରୁ ଦେରି। ବହୁ ଆସ ଏ ଘର ଫେରି, ବହୁ ନ କର ଆରୁ ଦେରି। ହି ଆସ ରେ ବହୁ, ଜୁଇ ଗଜରା ଖୋଜୁଅଛେ ମୁଇଁ ପରା ପରା। ଆସ ରେ ବହୁ, ଜୁଇ ମୁଇଁ ପରା ପରା। ଆସରେ ବହୁ ଗେଲେଇ ପିଆକେ ଟକି, ଡାକୁଅଛେଁ ବହୁ ମୁଇଁ ମଧୁମାଲତୀ। ଆସରେ ବହୁ ଗେଲେଇ ପିଆକେ ଟକି, ଡାକୁଅଛେଁ ବହୁ ମୁଇଁ ମଧୁମାଲତୀ। ବହୁ ଆସ, ବହୁ ଆସ ଏ ଘାଏ କରି, ବହୁ ନ କର ଆଉ ଡେରି। ବହୁ ଆସ ଏ ଘର ଫେରି, ବହୁ ନ କର ଆଉ ଡେରି। ମାମୁଁ ଗୋ, ତମେ ଏନ୍ତା ଥି କରି ଯେତେ ଡାକଲେ ମୋର୍ ବହୁ ଆର୍ ନାଇଁ ଶୁନନ୍ ଗୋ। ନାଇଁ ଶୁନ। ତାହେଲେ ମୁଇଁ ଘର୍ ଯାଉଛେଁ ମାମୁଁ। ହଁ। ମୋର୍ ବହୁ ଆସୁଥିବେ ଗୋ। ଆସୁଥିବେ ନ। ମତେ ଘାଏ ନି ଛାଡ଼ ଗୋ ପିଲା। ଏ ମା, କାଏଁତେ ଯିବ ଗୋ? ତମେ କାଁ କାଣା ରଖିଛ ଯେ? ବର୍ତ୍ତମାନ ସ୍କୁଟି ଚାଲିଛେ। ହଁ। ଘରେ ଅଛେ ବୁଲେଟ। ହଏ ଗୋ। ହଁ। ମାମୁଁ। ତମର ଏ ସ୍କୁଟି ଥି ନେଇ ଯେ ମା, ହେଲେ ଫସ୍ କରସି ଗୋ ମାମୁଁ। କେନ୍ତା ସେ କରବୁ? ପମ୍ପ ଟିକେ କମ୍ ଅଛେ, ଏତେ ତମର ବୁଲେଟ ଧର। ଭିଆଇପି ହିସାବ ଥି ଯିମା ଗୋ ମାମୁଁ। ଏ ମା, ବୁଲେଟଟା ଭଲ୍ ନା, ଭଲ୍ ନା ପୁତା। ହଁ, ହଁ। ଇ ମେନ୍ ରୋଡ ପେଇଛୁ ବୋଲେ ତ ଠିକ୍ ହେ ନା ବୋଲ। ହଏ ଗୋ। ଆର୍ ଏନ୍ତି ମେଟାଲ ରୋଡ କାଚା ବାଦାମ ଯଦି ପଡ଼ିଗଲା ବେଲେ, ହଁ, ଡ୍ରାଇଭର କେ ତ କିଛି ନାଇଁ, ପଛର ଲୋକେ ଟିକେ ତକଲିଫ। କେନ୍ତା କରସି ଯେ ଗୋ? ଏକଦମ ମୌସମ ନା ଭାବୁଥିଲି, ଡବଲ, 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 ଆଦ୍ର ତେଲ ନେସି ନା କିନି। ମାମୁଁ ଗୋ, ଧୀରେ ଧୀରେ ଚଲାବନି ଗୋ। ଧୀରେ ସେ ମୌସମ ଏଟା ତେଲ ପୁରେ ପାରବୁ କେଁ? ହେନ୍ତା କେଁ? ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ହାରେ କେନ୍ତା କରି ମୁଇଁ ଯିମି ନ ଘର? ହି ମାମୁଁ, ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ମୁଇଁ ଯିମି ନ ଘର? ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। କିଟି କିଟି ଅନ୍ଧାର ଥି ଲାଗୁଛେ ଗୋ ଡର। ଏକଲା କରି କେନ୍ତା ଯିମି ନାଇଁ ଭାବ ପର। କିଟି ମିଟି ଅନ୍ଧାର ଥି ଲାଗୁଛେ ଗୋ ଡର। ଏକଲା କରି କେନ୍ତା ଯିମି ନାଇଁ ଭାବ ପର। ମାମୁଁ ଗୋ, ତୁମେ ପରେ ମୋର୍ ଅତି ନିଜର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ହଁ, ହଁ। ଇଛନ୍ ହେବା। ହଁ, ହଁ। ହଏ ଗୋ ମାମୁଁ। ସତେ କେଁ? ବିଗିଡ଼ି ଗଲା, ବିଗିଡ଼ି ଗଲା। ହଁ ତ। ହେ ବୁଢ଼ୀ ବେଲେ। ସତେ ତ। ତମକେ ନି ଛାଡ଼ ବୋଲେ ନାଇଁ କହତି ଗୋ ପିଲା। ହେଲେ କେନ୍ତା ହେଲା ଜାନସ ଗୋ? କାଣା? ମା, ଏ ଗାଁର ପିଲାମାନେ ଭାରି ଉତ୍ପତିଆଟା ଗୋ। ଏ ମା, ଆମର୍ ଗାଁ? ହଁ, ହଁ। ଆମର୍ ଗାଁର ଯେତେ ଜୁଆନ ପିଲା ନି ଅଛନ୍ ପୁତା, ଉତ୍ପତିଆ ନି, ସବୁ ସମସ୍ତେ ଗୋରୁ ସଙ୍ଗେ ସମାନ। କେନ୍ତା ହେଲା ଯେ? ଭଗବାନ ଲେଞ୍ଜ ଗୋଟେ ସେ ନେଦି ନେଲେ ସମସ୍ତେ ଖର୍ସି ହଗୁଛନ୍। ତମକେ ଲାଜ ନି ଗୋ ମାମୁ? ହଁ, ଦେ ସୁଜା ଗୋ। ମାମୁ ଗୋ, ହି ଭରା ଯୌବନ ଉଛୁଳି ଯାଉଛେ, ନାଇଁ ହୁଏ ଦମ ଧରି। ଇ ଗାଁର ପିଲେ ବାଜେ ଯୋଗୀ ତନ୍, ଘିଚି ନେବେ ଡେନା ଧରି। ଭରା ଯୌବନ ଉଛୁଳି ଯାଉଛେ, ନାଇଁ ହୁଏ ଦମ ଧରି। ଇ ଗାଁର ପିଲେ ବାଜେ ଯୋଗୀ ତନ୍, ଘିଚି ନେବେ ଡେନା ଧରି। ତୁମେ ଏକା ମାମୁ ମୋର୍ ସାହା ଭରସା, ନାଇଁ ଭାଙ୍ଗି ଦେବ ମାମୁ ରଖୁଛେ ଆଶା। ତୁମେ ଏକା ମାମୁ ମୋର୍ ସାହା ଭରସା, ନାଇଁ ଭାଙ୍ଗି ଦେବ ମାମୁ କରିଛେ ଆଶା। ମାମୁ ଗୋ, କେନ୍ତା କରି ମୁଇଁ ଯିମି ନ ଘର। ମାମୁ ଚାଲ ଯିମା ଗୋ, ନାଇଁ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁ ଚାଲ ଯିମା ଗୋ, ନାଇଁ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ହଁ, ହଁ। ହୟ ତ। ହଁ, ହଁ। ଏ ତୋର୍ କପାଲେ ସିନ୍ଦୁର ଟିପା। ହଁ। ଏ ମା, ହେଲେ କାଁ କରବୁ ପୁତା, ତୋର୍ ତ ଘଏତା ନାଇଁ। କେ କହଲା ମୋର୍ ଘଏତା ନାଇଁ ନ ବୋଲି? ଅଛେ, ଅଛେ, ଆଉଛନ୍, ଆଉଛନ୍। ଏଟା ତ ମୋର୍ ଘଏତା ନାଇଁ ଗୋ। ହଏ। ହଁ। ବାଲ୍ ଖନେ ସେ ଖାଲି ଧରି ଯାଉଛେ। ତମର ଗାଁ କାଣା? ଆମର ଯେନ୍ କି ଆଶିଷ ପାଣ୍ଡେ, ସେ ଦାଦା ମଧ୍ୟ 50 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖ ଯାଏ ସୁଖ ପରାପତ ହଉ, ହରିବୋଲ। ହଏ ଗୋ। ହଁ। ମଲିକେ ମୋର୍ ଇଏ, ମଲିକେ ମୋର୍ ଆନୁ ଅଛେ ଜର ଭୁମରା, ଫେରି ଯା ରେ। ନାଇଁ ନୂଆ ରୁଆ ଗୋର୍ କହର। ହଏ ଗୋ, ଟିକାଟା ଗିଲି ଦେସି ପୁତା। ନାଇଁ ନ ସତେ ଗୋର୍ କହର ଭମରୁଆ। ଫେର୍ ଏ। ମାମୁ ଗୋ। ନାଇଁ ଘୁଷବାର ଗୋ। ଆଗୋ ପିଲା, ତମେ ମୋର୍ ଭାବିକେ ଦେଖିଛ ବେଲାକେ ନାଇଁ ବୋଲୁଛ। ହେଲେ ତମେ ଯେତେ ବି ମୋର୍ ବହୁକେ ଡାକଲେ ଆର୍ ନାଇଁ ଶୁନନ୍ ଗୋ। ନାଇଁ ଶୁନନ୍। ତାହେଲେ ମୁଇଁ ଘର୍ ଯାଉଛେଁ, ମୋର୍ ବହୁ ଆସିଥିବେ ନ। ଘର୍ ଯିବ ନା? ହଁ, ହଁ। ଚାଲି ବସ। ଯାଉଛେଁ ମାମୁ। ଚାଲ। ଟାଟା। ହେଟା, ହେଟା। ବିଦାୟ ଦେଖା।